ଭାଇ ବହିନୀ ମନ, ଆଶା କଲି ସବୁ ଭଲସେ ରହିସା ବୋଲି। ଖାଇକିନା ବାହାରଲୁ ଅଛୁ। ଆମ୍ ସିଜନ ଯେନ୍ତି ମିଶା ନୁନ୍ ମରିଚ ବାଟି କରି ଖାଇବା ଗାଲେ ଆକା ଏ ସିଜନ ଲଗେ। ତ ସେଟାର ପାଇଁ ବାହାରଲୁ ଅଛୁ। ସବୁ ଲୋକ ଡ୍ୟାନ୍ସ ଫ୍ୟାନ୍ସ କଲା କି ତ ଯିବା। 4 ଦିନ ହେଲା ଭ୍ଲଗ୍ସ କିଛି ବନାଇ ନାଇଁ। ଇଣ୍ଟ୍ରୋ ଦେଖି ଜାନି ରହିସା, ଖାଇକି ଗାଲୁନି ଆମ୍ ଖାଇବାକେ। ତ ଆମର ସିଜନ ନୁନ୍ ମରିଚ ମସ୍ତ କରି ବାଟଲୁ ଅଛୁ। ପିଲାମନ, ସାନ ସାନଟା ମନ, ଆମର ପିଲାମନ, ଆମର ଗାଁଟା ମନ, ଆମର ରାଜା ଦେଖା ବୁଟି କେନ୍ତି ପଲାଇଲାନି। ରାଜା ବୁଟି, ପିଲା ଚୋର ମନ ସବୁ। ତ ଦେଖତି ରୁହା, ଯିବୁ ଆମ୍ ଗଛେ, ତାପରେ ଦେଖାଇବି। ସେଇ আগর ଚ୍ୟାନେଲ ଲଗେ ଜୁନ୍ ଗଛେ ଆସିଲୁ, ସେ ଗଛେ ଆକା। ଏଥିଟା ଭଲ୍ ଲାଗ୍ସି। କାଞ୍ଚା ଆମ୍ ମିଶା ମସ୍ତ ଲପ ମିଠା ମିଠା ଲପ ଲାଗ୍ସି। ତ ସେ ପାଇଁ ତିଆଇଲୁ ଅଛୁ। ତ ସେଟା ବାଟରଟା ଅଲପ ତଲି ଆନଲୁ ଆନ ତ ହେଲୋ ଦେଖା। ଦେଖିପାରୁଥିବ ଆମ୍। ତ ଦେଖତି ରୁହା, ଆର୍ ଟିକେ ତଲବୁ, ତାପରେ ଯିବା ଖାଇବାଟା ନେ। ତ ବନି ରୁହା, ତ ଚାଲ। ଦା, ଧର, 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 ଧର। ଧର, ଧର, ଧର। ଏପଟ ଆଏ। ଆମ୍ ତୋଲତିଲୁ, କେତଲା ଆମକେ। ଆଇଲୁ ପଲାଇ ପଲାଇ କରି ଏପଟେ। ବାଉଣ୍ଡ୍ରି ପଟେ ଚକଲୁନି। ଚୋରି କର୍ମ ଖାଇବାକେ ଆଇଛି, ଆସିଲୁ ଏଠି, ଚୋର କରି ଖାଇବାକେ। ତ, ଲେ, ଚକ୍ ଯିବୁ। ତୋର ବବଲୁ। ଦେଖା, ଆନଲୁ। ତାପରେ ବି ଟିକେ ସରୁ ସରୁ କରି କାଟଲୁନି, ଏ ସାଇଜ ଲଗେ। ତ ଖାଇଲି, ଏବେ ଜଷ୍ଟ ଖାଇଲି। ଖାଇଲି। ଗଲାମା। ଗଲାମା। ତ ବେଶୀ ଟିକେ କଟା କଟା ଅଛେ ଏଟା ଅଲପ। ଏଟା ଅଲପ ମିଠା ରହିଛେ, କାହିଁକି ବୋଲେ ଆମେ ଜୁନ୍ ଗଛଟା ଦେଖାଇଥିଲି, ସେ ଗଛଟା ଏଟା। ତ ବେଶୀ ତଲ ନ ରହିଲୁ, କେତଲାକେ ବାହାରି ଆଇଲୁ ଏ ବାଟେ। ଚୋର କରିଥିଲୁ ଆମ୍। ତ ଆମ ପିଲା ଚୋର ଚଗିରଲା। ଏଟା ଆମର ନୁନ୍ ମରିଚ ବାଟିଲାଟା। ଦେଖାଇବି ତମକେ। ନୁନ୍ ମରିଚ ଦେଖା। ବାଟି ଆନିରଲୁ କାଞ୍ଚା ମରିଚ, ଆର୍ ଇ ଟମାଟ, ପିଆଜ, ଆର୍ ଇ ଲସୁନ, ଆର୍ ଇ ଚିନି ଆନଲୁ ଆଚୁ। ଚିନି କେନେ? ଚିନି ଆନା। ଚିନି, ଚିନି, ଚିନି। କାଲୁ। ଏ ଦେଖା ଚିନି, କାଇ ଗଲେ ବେଶୀ ଅଲପ ରାଗ ହେଲେ ଚିନି ମିଶା କଣ୍ଡା ମିଶାଇ କରି ଖାଇଲେ ଭଲ୍ ଲାଗ୍ସି। ଚିନି ମିଶା ଆନଲୁ ଆଚୁ। ଏଟା ଚିନି। ସୋ ଏବେ ଆମର ଆଲଟୁ ଭାଇ କାଟଲାନି ସରୁ ସରୁ କରି ଆମ୍। ସବୁ ଆମର କଟିଂ ସାରଲା, ଦେଖା। ସବୁ ରେଡି ଆଛେ, ଚିନି ଆଛେ, ନୁନ୍ ମରିଚ, ସବୁ କଟିଂ ହେଇଗଲା। ଓ, ଆଲଟୁ ମିଶା ଭୟଙ୍କର ବନାଇଲାନି। ତ ଏଟା ଆର୍ ଟିକେ ସରୁ କର। ଏଟା ମନ ଦେଖା, କେନ୍ତେ ହେଲା ଇନା ବୋଲି। ତ ଏବେ ଆମର ମାମା ଆସିରଲା ଏଦେ, ଏବେ ଖୋଜି ଖୋଜି ଆଇଲା, ଫୋନ କଲା ରେ। ତ ମିଶାଇ ସିଏ। ନାଇଁ, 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 ଏମିତି ହବ ନାଇଁ, ଏମିତି ମିଶା। ସେମିତି କଲେ କେମିତି ହବ? ଏମିତି, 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 ଏମିତି ପକାଇବାର ଅଛି। ଗାଇସ୍, ଦେଖ, ଏମିତି ପକାଇବାର ଅଛି, ଚିନି କି ନାଇଁ? ଚିନି ଏମିତି ପକାଇବାର ଅଛି। ତ ଦେଖା, ଚିନି ମୁଇଁ ଟିକେ ଏମିତି ପକାଇଦେବି। ଏମିତି। ଏଟା ଷ୍ଟାଇଲ। ତ ଷ୍ଟାର୍ଟ କରବା ଗାଇସ୍, ଏବେ କେମିତି ହେଲା ଅଛି। ସୋ ଆସା ସବୁ ବସା। ଆକୁ ବେଟାରେ ପିଲା। କେନ୍ତି ହେଲା ଅଛି? ମାମା, କେନ୍ତି? ଇଆ, ସିଆଡ଼ି ପତର। କେନ୍ତି ହେଲା ସବୁ କୁଆ? ମକେ ମିଶା ଲାଲ ଜରଲାନି, ମୁଇଁ ମିଶା ଗୋଟେ ଖାଇବି ତା। କନ୍ୟା। ନୁନ୍ ମରିଚ। ଲାକ୍ସୋ। ଭୟଙ୍କର ଲାଚେ। ରିକ୍ସୋ, ଲାକ୍ସୋ ମଗାଦମ, ୟା, ସିକମାଟ ରୋଦନି। ସୋ, ମିଠା, ଆରି କଟା, ଆରି ନୁନ୍, ରାଗ, ସବୁ ମସ୍ତ ଲାଗଲା ଅଛେ। ଖାନା କନ ହେଲା? ଆମର କନା ଆଇଲା, କନାର ଲାଳ ଝରି ଯାଉଛି। ଫୁଲ୍ ଟେଷ୍ଟ, ପୁରା କଣ୍ଡିସନ। ବୋଲିକେ। ଆହା, ଆହା। ଅଲଗା ହି। କାଲୁ, କେନ୍ତି ଲାଗଲା ନା କାଲୁ? ଗରମ ଲାଗଲା ରେ। ମିଠା ଲାଗଲା କି ଲାଲଟୁ? ପୁରା ଭୟଙ୍କର। ହଁ, ହଁ। ଦେଖା ଆମର ବବଲୁ ଆରେ ଚାଟଲାନି। ନୁନ୍ ମରିଚ ତ ଟେଷ୍ଟ ହେଇଥିଲା। ଖାତା ନ ହେଇଥିଲାନି, ରାଗ ଏନ୍ତି ଲାଗଲାନି ଯେ ଭୟଙ୍କର ରାଗ ହେଇଥିଲା। କାଞ୍ଚା ମରିଚ, ଶୁଖଲା ମରିଚ ହେଲେ ଅଧିକ ଅଲପ ପୋଡ଼ାଇ କରି ବାଣ୍ଟିଦେଲେ ଅଧିକ ମସ୍ତ ଲାଗସି ଯେ, ବାକି ହେଟା ବି ଅଧିକ ରାଗ ହେଇସି। ପଦମ। ଇଏ ହେଲାନି ଆମର କାଣା ସାହେବ। ତ ଡେଲି ବନାଇବାକେ ଟିକେ ଟ୍ରାଏ କଲିନି। ତ ଆଜିର ପାଇଁ ଏତ୍କି ରହବେ ଭିଡ଼ିଓ। ତ ଭଲ୍ ଲାଗିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଯେନ୍ତି ମିଶା କରିରୁଆ। ତ ଆରି ନେକ୍ସଟ ଭିଡ଼ିଓ ଗୋଟେ ଆନବି ଭଲଟା। ତ ଚલો, ଆରି ଗୋଟେ ନେକ୍ସଟ ଭିଡ଼ିଓ ସାଙ୍ଗେ ଦେଖା ହେବା ସିନା। ରହିଲି, ବାଏ ବାଏ, ଟାଟା। ଏଇ ଟାଟା କର ରେ ପିଲା ଚୋର, ଟାଟା। ଟାଟା। ସୋ ଚଲୋ ଗାଇସ୍।